ไอ้เนี่ยตะเกียบพี่บอกเนี่ยมาลงมาชี้นี่แล้วกุ้งชี้เนี่ยพี่ชี้อ่ะเล่นไม่ลงตะเกียบมาแลนเลียซ่าตะเกียบมาดูเป็นแลนเนาะแลนไม่ชอบลงยาเลยใส่ก็ไม่รู้เหรอครับกูรู้ท่ามั้ยไอ้ด่าก็ท่าไม่ออกเลยเนาะดีมากมาท่ามาฮัลโหลเข้าไปเข้าไปเข้าไปแต่ไอ้เจ้าสะเบียนก็ดีมาดาเจ้าว่าแม้ปอกได้สะเบียนนี้ดีมาท่าแกบ่าเลยเจ้าช่วยได้ไอ้แม้นี้นี่กีอาริอกုံอะเตะอกอกอ้องได้มาเว้ยเนาะ โอเคดีไซน์นี้ได้ละแกเจ้าไอ้เนี่ยเราไลค์ให้ดูเนาะยะเลยยะเลยยะเลยตาบ่าโป๊ะเลยกระโดดขึ้นเลยเลยเอ๊ะไซน์นี่ทาให้เรามาทาให้ทาให้กูอีไซน์นี่ทาอ่ะอินลิมาดีล่ะเนาะดาอินลิมาดีล่ะเนี่ยมาดีไซน์ไม่เลยจริงๆมาล้าล่ะเยอะว้าน่ะเข้าป่ะอ่ะมาเอ๊ะเนี่ยเราสะใบเนี่ยเราชื่อมาทาให้บ่าวอยู่ป่ะอ่ะไอ้ฉิ่งนี้เราไม่มีในไทม์เลยด่าล่ะเจ้าไอ้นี่ย่านี่นี่ไปไล่ดอกยะดาลิไปได้ เดี๋ยวดาลิไปได้เมย์บอกได้เองอ่ะดีเองลีบาเลยเขมย่าดาเมย์บอกได้เองลีบาเปียเมย์บอกได้เองลีบามาอเมยอยู่เลยตากระโดดเองเนาะเอ๊ะดาตะเกียบอะไรมีอเซมเบียได้เป็นหนูจินน่ะดาเลยดิตรงป่ะชาบ้างมาช่วยมาเนี่ยไม่มึงกูว่านี่ดาบาเลยดาเลยอะไรอเซมเบียได้หนูลีหนูสู้ไม่ได้ด้วยตาบักก็เลยตะเกียบว่าดาบาเลยเมย์ดาบาเลยดาดีมาสุเลยเทยหายไปดากระโดดเนาะดากระโดด เดี๋ยวที่มาเลยเทยหายไปแล้วอุ้งทุกเดียวเทยเดียวที่เดียวเดี๋ยวอเมย์ใจมาปาร์ตี้ลีเดียวแต่อุ้งบาร์เลยเดี๋ยวอะไรที่เนี่ยอเมย์ชิดใจจะอเมย์เลยชิดใจตัวเนี่ยตาตาเสียตาเจ้าตัวอเมย์มึงรู้ว่าเนี่ยมึงรู้ว่าเนี่ยตาบาร์เลยอะไรอเมย์ชิดบาร์เลยตาตาบาร์เลยอเมย์ตาบาร์เลยตาการู้เมย์เป้าได้อีกชิดบาร์เลยเขมีอ่ะ ตะเกียบอาเซมบีชาบ่าวมาเทมาดีชิดใจจ่ออเมย์เลยชิบาร์เรจนเราดูล้าเราอะดีมาแต่ท้าเลยไม่ชิดหรอกบ้าไม่ชิดหรอกเลยชิบวันที่อะไรเช่นลาเกียร์เราอะเขมีอ่ะตะเกียบอาเซมบีได้ดูชาวว่าเราเพียงดูด้วยปุ๋ยกวนตาบาร์เรจนเราสเปนเอพีจนเราดีไซน์กับตรงไอไซน์ตรงไอพี่เราอุ้งซ่าเดบุ้งจนเราลาบิโอตุ้งได้มาบ้าไม่อยู่เลยจนเราปัสสันลีเล่นนี่เลยกระโดดเข้ามาเอาไหมเขมีอ่ะลาเท่านั้นดีนะโอ้ชิมาเท่าไหร่ยังไม่ไปยังไม่
ကွာမင်းတို့ပတ်ဆိုင်တယ်ပတ်ဆိုင်ပြီးပါအမေလည်းကတော့ခဲ့မယ်နော်ကွာပါတယ်ဟေးအမေနိုင်ပြောရင်ဒီလာတာပတ်ဆိုင်ကမိတ်ကြံခဲ့တယ်အဲတာတပေးပတ်ဆိုင်ဒီနာမည်ဒီတော့တော့ပါတယ်ပြောတယ်ပါပါပါရှိမဲ့ပတ်ဆိုင်အကုန်ကတော့ခဲ့မယ်နော်အဲ့ဒါပတ်ဆိုင်ဟိုတားလေးအစုံဟိုကကျော်ရတာပေါ့ဟုတ်အကျိုးပြပါမယ်ခင်ဗျာအမဆန္ဒကြပါဘူးဒီကိစ္စကတော့ကျွန်တော်များဆက်ပါတယ်ဘုရားကပြင်ပြပြရတယ်ကတော့ဘုရားကတော့ဘုရားကမင်းမငူပါနဲ့ဆက်ပါလေဒါလည်းအဲ့လိုအစင်မပြီးတဲ့လူလေးဟိုထူးမင်းရတဲ့အတွက်ဒါဘက်ကလည်းတကယ်ဝမ်းသာပါတယ်မင်းဒါဒီမှာဆိုလေအထည်ကြီးအားကြီးပဲဒါအကုန်နော်ဒါကတော့ပြီးတော့ဒီမှာလည်းအထည်ကြီးအားကြီးပဲဒါအုတ်ထုတ်တွေရောအထည်တွေရောခီးတွေရောပြီးတော့အမီကြိုက်မှာပါတိတ်လေးတွေရောဒါအုံပါတယ်ပြောအတိုက်ကြီးနဲ့အမေ80ကျော်မိလေးရှိတယ်ဆိုတော့လည်းဒါဟောဖြစ်တာဟုတ်ကျေးဇူးပါငူပါလေဝမ်းသာတယ်ဝမ်းသာတယ်တပည့်ဖို့မှတော်တယ်ငူပါလေတားမလည်းအဲ့လိုအမေဖြစ်ပါတယ်ဒါဟုတ်အဲ့စိတ်ချလာပြောရှင်းကြပါသည်ကျေးဇူးတင်ပါတယ်အမေကျေးဇူးပါအမေရောဆန္ဒပြမပြောပါကျေးဇူးပါအမေကျေးဇူးပါအမေတားနေတားနေနဲ့ပုံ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 များဖြစ်ကြပါကျေးဇူးပါအမေဟုတ်ဟုတ်ဒါတော့လိုက်ပါအမေအမေဟုတ်ကဲ့ပါအမေဟုတ်ဟုတ်ကျေးဇူးအခုလည်းကျေးဇူးပဲနော်ကျေးဇူးပါတော်တော်အဆင်ပြေပါပဲနော်ဟယ်လိုဒါရောကျွန်တော်တို့ဒီစပင်းပေါက်တဲ့အိမ်ပါခင်ဗျာအိမ်ကတော့အင်းလေးရေပက်လေဝိုင်းနေတာဟိုကတော့ရှောက်တော့ရှောက်တော့ရှောက်ကရေနေအမေအပင်နေလားလားလားနေတယ်မကျွန်တော်ຫນွေပိုးရေဘယ်လိုတည်သွားရလဲတော့နေပြီးတော့ထူတာကြီးကြည့်လို့ပြီဟောအခုတော့ကိုယ်တိုင်မာလေးကင်ထူသွားတာပေါ့တကယ်ကျေးဇူးတင်ပါတယ်ကျွန်တော်တင်ရှင်နေပါဗျာဟုတ်ကဲ့ကျွန်တော်တို့အားပေးတဲ့လူတို့ကျွန်တော်လူလက်ဆောင်ပြန်ပေးပင်ရတဲ့လူဝန်တာပါတယ်နောက်တွေ့လဲ follow ထားပါနော်ကိုနော်စပေးလေတော့အစ်စ်ပဲနော်ကျွန်တော် survey san a အထင်ပတ်စံဝေတာပုံတရားပြည့်စုံအောင်ကျွန်တော်ပြုရနိုင်ခဲ့ပါတယ်ခင်ဗျာအားလုံးတာလူခေါ်နိုင်ပါသည်ပဲကြောက်တာညော့မပြောပြောတော့မရှိပါဘူးနော်တော်ရရောပါတဲ့ဒါရှင်းတော့ဆက်အောင်ပဲလို့ကအဗန်ချာအဗန်ချာဟုတ်တယ်မိုက်မိုက်တယ်ဘာလို့ပြောဖို့ကောင်းပါလဲကျွန်တော်မြင်တာဟုတ်ကဲ့ဒီထက်တော့ကြောက်ပဲသိပါခင်ဗျာဟုတ်ကဲ့ဒါကမှအေးပေးနေရတယ်ကိုယ့်ကိုပြောနေတာအေးကျွန်တော်တို့နှစ်ထောင်နဲ့ထည့်ပြီးရောက်နေလားအပေးမေးဆိုရင်ရောက်တာဟုတ်ကဲ့နှစ်ထောင်ကတော့ရက်တယ်ပါမှာဟောအလားကားတူတော့ပါအပေးဟာအပေးနော်ဟုတ်ကဲ့ဟုတ်ကဲ့ကျေးဇူးပါဗျာ။အားလုံးကျေးဇူးတင်ပါတယ်။လူကအားအပိတ်အားတက်ပါလေအားပေးနေ။အဲဖြစ်တယ်။အဲ့ဒီသမီးချင်းတို့ပြရလို့ပြောနေရ။ဒီမှာဒီမှာရှေ့ကြီး။ကျေးဇူးပဲ။ကျေးဇူးပဲ။
ငါကောတော့မယ်နော်ကိုကြီးဟုတ်ကဲ့ပါဘူးဟုတ်ကဲ့အဲ့ရတကယ်ကြီးပါအောင်ပြရမှာလုံးဝခြေရင်းနဲ့အကုန်ကြီးနေရပြီခြေကလည်းမလို့တကယ်မှာလမ်းလေးရစားတကယ်မှာလူပဲလမ်းတော့လမ်းပဲရှောက်လို့ရတယ်စပိန်ကတော့ဒီမှာဒါကျွန်တော်ဟိုဟာမဲပေါက်တဲ့စပိန်လေးဒီမှာစားခဲ့ပါရဲကျွန်တော်ပြောတဲ့အတိုင်းပဲနီးတွေဂီယာတွေအကုန်အစ်အကုန်အပေါင်းတိုင်းပါပဲနော်ကဲဒီစိန်လေးတက်လာ